Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ལྷན་རྒྱས་ལ། དེ་རིང་ཆོས་ཟླ་དང་པོའི་ཞག་བཟང་དུས་བཟང་ཚེས་པ་15འི་ཞག་ག་ཉེ་ཞ་ཚང་མ་ལ་ཆོ་འཕྲུལ་ཟླ་བའི་དུས་ཆེན་15འི་སྙིང་ཐག་པ་ནེ་བཀྲ་ཤིས་བདེ་ལེགས་ཞུ་ཡིན། ཇུ་ལེ་ཞུ་ཡིན། ཡང་གསོལ་བ་སྨོན་ལམ་བཏབ་ཡིན། དེ་ནེ་འཇིག་རྟེན་ལ་སྐྱིད་པོ་ཡིན། དགའ་བ་ཡིན། དག་ས་ཁེ་ན་ང་ཏང་ཡུ་ཀེ་རེན་ར་ཤི་ཡ་དེ་གུན་ཡང་དམག་དམུག་འཁྲུག་པ་དེ་ཚང་མ་འཇམ་སེ་མེད་མཁན་སོང་སེ། དེ་ནེ་འཇིག་རྟེན་ནི་ན་དུས་བདེ་སེམས་འཇམ་ཡོང་ཅེས་ནང་ནད་མེད་ཡོང་ཅེས་ནང་འགྲོ་བ་མི་རིགས་ཐམས་ཅད་མ་ཚད་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ལ་བདེ་བ་དང་བདེ་སྐྱིད་ཡོང་ཅེས་སི། དེ་ནེ་ང་ཏང་དེ་རིང་ཞག་བཟང་དུས་བཟང་ལ་ཆོ་འཕྲུལ་ཟླ་བ་དང་པོའི་ཚེས་15འི་ཞག་ག་གསོལ་བ་སྨོན་ལམ་བཏབ་ཡིན། ཉེ་ཞ་ཚང་མས་དེ་རིང་སྔ་ཏོག་ནེ་ཕར་ལ་ཡར་དཀོན་མཆོག་མཆོད་པ། མར་ངན་སློང་ལ་སྦྱིན་པ། འཕགས་པའི་དགེ་འདུན་ལ་བསྙེན་བཀུར། ཡ་དེ་ནེ་ཚོགས་བསོད་ནམས་བསགས་ཅེས་སི་ལས་ལ་སྔ་ཏོག་ནེ་ཕར་ལ་འཇུག་སེ་ཡོད་འགྲོ། ཉེ་ཞ་ཚང་མ་དགོན་པ་ཕེབས་སེ་འགྲོ། མཁར་དགོན་པ་གུན་ལ་ཕེབས་སེ་འགྲོ། ཁ་འདོན་དགེ་སྦྱོར་མཛད་དེ་འགྲོ། ཕྱག་སྐོར་ར་ས་ག་མཛད་དེ་ཡོད་འགྲོ། ཡ་དེ་རིང་དུས་ཆེན་ནི་ཞག་ག་ཁེ་ན་ང་ཏང་ཚང་མའི་ཕི་ཡ་ཁེ་ན་མ་སྐབས་ཤིག་ཡིན་ནོག། ཁ་འདོན་དགེ་སྦྱོར་མཛད་ཅེས་ནང་དེ་ནེ་ཚོགས་བསོད་ནམས་བསགས་ཅེས་སི་ལས་བཟང་པོ་བཟང་པོ་སྒྲུབ་ཅེས་སི། ཡང་དེ་བོ་ན་མཉམ་པོ་མཉམ་པོ་ལས་ངན་པ་ཀུན་ཕ་རེ་ཁེ་ན་ང་ཏང་སྤང་ཅེས་སི་ཡང་དུས་ཡིན་ནོག། སྐྱོད་པ་སང་ན་ངའི་བུད་ཀ་ནི་དུས་ཡིན་ན་བོད་དི་དགེ་བཤེས་འབན་སྐུ་མདུན་ནི་སྐོར་ལ་ཁེ་ན་དེ་ནེ་ལོ་རྒྱུས་ཆུང་ངུ་གཉིས་སི་ཡ་སང་སྔན་ལ་ཁོང་སྐོར་ལ་ང་བཤད་ཚར་ཡིན། དེ་ཁོང་གི་ལོ་རྒྱུས་སི་རྩ་བ་ཁོ་རང་པོ་ཁེ་ན་ཅི་ཡ་ཐུག་སེ་འདུག་ཟེར་ན། དེ་ནེ་དགེ་བཤེས་འབན་ཁོང་རང་ཡང་གོ་མ་དེ་ནེ་ཇག་པ་ཙོགས་མ་ན་མི་རྐུན་མ་ཙོགས་རྫུན་བཏང་མཁན་ཙོགས་རང་འདོད་ཅན་དེ་ཟུག་ཡོད་ནང་། དེ་ནེ་སྐབས་ལ་དུས་ལ་བབ་པ་ཅིག་དེ་ནེ་རང་ངི་རྒྱུད་ཡང་ཡོད་མཁན་ནི་ཨི་སྐྱོན་ཚང་མ་ཨི་སྤྱོད་པ་ངན་པ་ཚང་མ་རང་ངི་བག་ཆགས་སེ་ཡོད་མཁན་ནི་ཨི་མི་དགེ་བའི་ལས་ཅོ་བཅུག་མཁན་ཨི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་དེ་ཚང་མ་ཧ་གོ་སེ་དེ་ནེ་དེ་བོ་ཟུམ་སེ། ཡང་དེ་ཚང་མ་རང་ངི་རྒྱུད་ན་རང་ངི་བག་ཆགས་ན་མེད་མཁན་ཅོ་ཅེས་ལ་འབད་བརྩོན་མཛད་ཀྱག། དེ་བོ་འབད་བརྩོན་མཛད་ཅེས་སི་ཕི་ཡ་གོ་མ་ང་ཏང་ཁེ་ན་རང་ངི་ནང་ཁུག་ག་སོང་སེ་ནང་ཁུག་ག་གཟིགས་སེ། ང་ཏང་ཁེ་ན་ང་ཏང་ཅི་རེ་ཅོ་རུག། ང་ཏི་ན་སྤྱོད་པ་བཟང་པོ་ཅི་འདུག། སྤྱོད་པ་ངན་པ་ཅི་འདུག། ལྷང་དགོས་ཤེས་པོ་ཅི་འདུག། སྤང་དགོས་ཤེས་པོ་ཅི་འདུག། དགེ་སྡིག་སྤང་བླང་གི་ལས་ང་ཏང་ཁེ་ན་མཛད་ཅེས་སི་ཕི་ཡ། འོ་ད་དེ་རིང་དེ་ནེ་ཚེས་པ་15ཙོགས་སི་ཆོ་འཕྲུལ་ཟླ་བའི་དུས་ཆེན་15ཙོགས་སི་ཞག་གུན་བདེན་པའི་ང་ཏང་ཁེ་ན་རང་ངི་རྒྱུད་ན་སྤྱོད་པ་ངན་པ་རེ་ཡོད་ན་དེ་ཚང་མ་སྤང་ཅེས། དགེ་བ་ལ་འབད་བརྩོན་མཛད་ཅེས། དགེ་བ་མཛད་ཅེས་སྒྲུབ་བཅུག་ཅེས། དེ་བོ་ཁེ་ན་མ་ན་དེ་རིང་མ་དུས་བཟང་ཡིན་ནོག། དེ་ཕི་ཡ་ངས་དགེ་བཤེས་འབན་ནི་དེ་ནེ་རུང་གསུམ་པ་ཁུ་རེ་ཉེ་ཞ་སྐུ་མདུན་ལ་ཡི་ག་མཇལ་ཡིན། ང་ཅི་ཕི་ཡ་ཞུས་ཟེར་ན་ག་ཟུག་ག་དགེ་བཤེས་འབན་ནི་ཁེ་ན་རང་ངི་རྒྱུད་ན་ཡོད་མཁན་ནི་རང་ངི་སེམས་སི་ན་ཡོད་མཁན་ནི་རང་ངི་བག་ཆགས་ན་ཡོད་མཁན་ནི་འོ་དེ་ལས་ངན་པ་ཚང་མ་སྤྱོད་པ་ངན་པ་ཚང་མ་བྱ་བ་ངན་པ་ཚང་མ་བཟུང་སེ་རང་རང་རང་ངོས་འཛིན་མཛད་དེ་བཟུང་སེ། དེ་ནེ་སེམས་པ་རྩེ་གཅིག་ཏུ་མཛད་དེ། དེ་ནེ་རུས་མཛད་དེ། རང་ངི་རྒྱུད་ན་དེ་ཚང་མ་མེད་མཁན་ཅོས་སེ་གཙང་མ་མཛད་ཅེས་སི་འབད་བརྩོན་མཛད་ཀྱག། ཨི་རུང་གུན་ཁེ་ན་ང་ཏང་འོ་དེ་ཀ་ན་ཁེ་ན་ང་ཏང་སྤོབས་པ་ཐོབ་ཅེས་སྤོབས་པ་ཡར་སྐྱེད་ཐོབ་ཅེས་སི། དེ་ནེ་དགེ་བཤེས་འབན་ནི་ཨི་ཟུག་མཛད་ན་ང་ཏང་སང་ཅི་ཡ་མི་མཛད། ང་ཏང་མཛད་ལ་ཉན་ཅེས་ནོག་བསམ་སེ་ང་ཏང་སེམས་ཤུགས་བཅུག་ཅེས་ནང་སྙིང་རུས་བཅུག་ཅེས་ནང་དེ་ནེ་སྤོབས་པ་སྐྱེད་ཅེས་སི་ཕི་ཡ། ངས་ཨི་རུང་སྤོ་ཨི་དུས་ཆེན་15འི་ཞག་ཁེ་ན་ཉེ་ཞ་སྐུ་མདུན་ལ་ཁུ་རེ་མཇལ་ཡིན། དེ་ནེ་རུང་སྤོ་ཅི་ནོག་ཟེར་ན། དེ་ནེ་ཁོང་ད་གོ་མ་ཇག་པ་ཡིན་ཀྱག། དགྲ་རྐུན་མ་ཡིན་ཀྱག། རྫུན་ཚ་ལེད་ཀྱག། ད་སྤྱོད་པ་ངན་པ་མང་པོ་ཡོད་ཀྱག། ཨི་སང་སྔན་ལ་ང་ཉེ་ཞ་རང་དེ་ཕེར་རྐུ་མཁན་ནི་སྐོར་ནང་དེ་ནེ་ཚོགས་ཁང་ཁེ་ན་ཞུ་བའི་སྐོར་ལ་མུ་བའི་ཡོང་མཁན་ནི་སྐོར་ལ་ཁེ་ན་ང་རུང་གཉིས་ཞུས་པིན། ད་རུང་གསུམ་པ་དེ་རིང་དེ་ནེ་བོད་ཁོ་རང་དེ་ལུང་པའི་གི་ནང་ཁེ་ན་མ་ན་མི་མ་ན་ཕྱུག་པོའི་མ་འབྲོག་ས་ཡོད་ཀྱག་ནོག་ཡིན་ན་ལེ། འབྲོག་ང་ཏང་འབྲོག་ཟེར་ནོག་ཕ་ལ། འབྲོག་ཟེར་ན་ད་ཡང་ང་ཏང་དང་དེ་ནོ་ནོ་ནོ་མ་ངུན་ལ་ཐུར་རྒྱུས་ཡོད་ད་མེད། འབྲོག་ཟེར་ན་ཁེ་ན་ང་ཏང་རང་ག་ཡུལ་ལ་ང་ཏང་འདུག་གེ་དེ་བ་སང་མཐོན་པོ་ཨ་དེ་ནས་ལུང་པའི་ནང་ནང་ཁུ་ཨ་གངས་རི་ནང་ཉེ་མོ་ཨ་རི་ཨ་རི་ནང་ཉེ་མོ་ཨ་ཁེ་ན་དེ་ནས་ས་ཆ་ཆུང་ངུན་ཆུང་ངུན་རེ་ཡོང་ང་ནོག། ག་ག་ཁེ་ན་སྟོན་ཐོག་རེ་ང་ཏང་བཏབ་པ་ཉན་ན་ནོག། འོར་རེ་བཏབ་པ་ཉན་ན་ནོག། དེ་ནས་དུད་འགྲོ་སྒོ་ཕྱུགས་ཁྲིད་དེ་བཞོན་ལ་བཞོན་པ་ད་སྐྱོད་ད་ནོག། ཡར་བི་ཀ་བཞུགས་ཤ་སྟོན་ལ་ལྷེབ་མིན་ལྷེབ་མིན་དེ་ནས་ང་ཏང་བབས་སེ་ཡོང་སེ་དགུན་ལ་དེ་རུ་སུའང་བཞུགས་ས་མ་ནོག། འོ་ད་ལ་འབྲོག་ས་ཞིག་ཡོད་ནོག། ད་མ་ཁྱ་དུད་འགྲོ་སྒོ་ཕྱུགས་ཡི་ཕི་ཡ། ཡོད་པ་འོ་ད་ཙོགས་སེ་ན་ཞིག་འོ་དེ་མི་ཕྱུག་པོའི་གི་ལུང་པའི་གི་ན་འབྲོག་ཡོད་ཀྱག། དེ་འབྲོག་པའི་ན་ཁེ་ན་ཁོའི་ཁེ་ན་ཁོ་ཕྱུག་པོ་ཡོད་པ་སང་ན་འབྲོག་གང་ཁེ་ན་ཁོའི་ཁང་པའི་རྒྱ་ལེགས་ཅིག་ཡ་ད་ཡོད་ཀྱག། དེ་ཁང་པ་རྒྱ་ལེགས་ན་ཁེ་ན་ལྷག་ཆུང་ཅིག་ཡང་ཁེ་ན་མ་རྒྱ་ལེགས་བཞེངས་སེ་ཡོད་པ་སང་ན། དེ་ལྷག་ཆུང་པའི་རྟེན་མ་ན་ཟབ་མོ་ཅན་ཅིག་བཞུགས་པ་སང་ན་ཁོ་ཕྱུག་པོ་ཡོད་པ། འོ་དེ་འབྲོག་ག་ཡོད་ཀ་ནི་ལྷག་ཆུང་པའི་ན་རྟེན་བཟང་ནང་དེ་ཚང་མ་ཁེ་ན་ཀ་ཆི་མཛད་ཅས། དེ་འོ་ལ་ཀ་དར་མཛད་ཅས། དེ་འོ་ལ་དུས་སི་ཀ་མཆོད་མེ་ཡོན་ཅས་ཕུལ་ལ་མཛད་ཅས། དེ་ནས་ཅོ་བ་གནམ་གང་ཚེས་བརྒྱད་ཙོགས་དུས་བཟང་ངུན་ལ་ཁེ་ན་གསོལ་ཁ་སལ་ཅས་ནང་བསང་སལ་ཅས་ནང་དེ་ཟུག་ཕི་ཡ་གོ་མེད་ཁ་མེད་ཁོང་ངི་མ་ན་ལོབས་ལ་ཡ་ཁོང་ངི་ཁྲིམས་ལ་ཁོང་ངི་ནང་ཁྲིམས་ལ་དེ་ནས་སྐོམ་ངེར་གྱི་ཅིག་ཅིག་དེ་རུ་དབྱར་དགུན་མེད་ད་དུས་རྒྱུན་ནི་བཞུགས་བཞུགས་ཅས་སི་ཚིར་ཁེ་ཁོ་ཡོད་པ་སང་ན། ད་འོ་དེ་ལུང་པ་ཁེ་ན་མ་ཐག་རིང་སྐྱོད། དེ་ནས་དགུན་ལ་ཁ་མ་ན་ཁ་ཚན་ང་ཅན་བཏང་། དེ་ནས་ཡར་བི་ཀ་མེ་ནས་དགུན་ལ་མ་ན་ཡང་གཞན་མ་སུའང་དེ་ལུང་པའི་ན་སུའང་མ་ན་མི་གཅིག་ཁྱི་གཅིག་འདུག་མཁན་མེད་མཁན་ཆེད་ཀྱག། ཡོད་པ་ས་དེ་ན་འོ་དེ་སྐོམ་ངེར་པོ་སྐྱོད་ཅས་ལ་ཁེ་ན་མ་ན་བྲན་པོ་ནང་ཡང་མ་ན་ཀག་སྤེ་ནང་ཉམ་པོ་མེན་སྐོམ་ངེར་སུའང་བཞུགས་ས་མེད་ཀྱག་མ་ན། མ་བཞུགས་ན་དེ་ནས་ཁོས་ད་ལྷ་ཀླུ་ཡང་ཕོག་པ་སྐྱོད་ཅས་ན་ཡང་འཁྲུག་པ་སྐྱོད་ཅས་ན་ཡང་གནོད་པ་ཡོང་ཅས་སོགས་དེ་ཟུག་ཡོད་པ་སང་ན་མེད་ཁ་མེད་གར་མེད། དེ་ནས་འོ་དེ་གྲོང་པ་ཕྱུག་པོ་ཁེ་ན་ད་དགུན་ལ་བཞུགས་ཤ་ཟེར་ཕི་ཡ་དེ་ཀ་སྐོམ་ངེར་ཅིག་ཅིག་ཅིག་མེད་ཁ་མེད་ད་ལ་མཛད་པ་སང་ན། སུ་སྐོམ་ངེར་དེ་བཞུགས་ནང་དེ་ནས་ཁོང་ཕྱུག་པོ་ཡིན་མཁན་ལ་ལྷ་ནང་དེ་ཚང་མ་མ་ན་ཐད་བཅུག་སེ་ཚིམ་བཅུག་སེ་མ་ན་ས་ལེབ་ཀྱག། སྐྱོད་པ་ད་ཨི་དགེ་བཤེས་འབེན་ལ་ཚོར་བ་སང་ན་དགེ་བཤེས་འབེན་ད་དེ་ཟ་ན་དགེ་བཤེས་མ་འགྱུར་ར་ཀྱག་གྲྭ་པ་ཁོ་རང་ཅིག་ཀྱག། ཁོང་ང་སན་པ་སང་ན། དེ་ནས་འོ་དེ་ཕྱུག་པོའི་སྐོམ་ངེར་བཙལ་འདུག། སྐོམ་ངེར་མ་ཐོབ་པ་ཡིན་ཏིག་འདུག། སུ་ཐོབ་ནང་དོ་ལ་ནི་མ་ན་དཔེ་པོ་རེ། དེ་ནས་ད་ཁོང་ང་ཕོགས་སང་མ་རྒྱ་ལ་བཏང་ཅན་ཆ་འདུག། ན་བཟའ་དེ་ཟུག་གི་རིགས་སང་མ་མང་པོ་མཛད་དེ་ཕུལ་ཅན་ཆ་འདུག། འདོན་ཐང་འདོན་རྒྱུ་རིམ་རྒྱུ་དེ་སྐོར་ལ་ད་ཁོ་ཅང་ཟེར་གོ་འཇོན་མེད་ཀྱག། ཁོ་མ་ཕྱུག་ནག་ཡིན་ནོག། མར་ཐ་ཏ་སྤུངས་སེ་ཆ་ཆ་ནོག། ཆུར་པའི་ཐ་ཏ་སྤུངས་སེ་ཆ་ཆ་ནོག། ཕའི་ཐ་ཏ་སྤུངས་སེ་ཆ་ཆ་ནོག། ཤ་འདོན་ན་ཤ་ཐ་ཏ་སྤུངས་སེ་སྐྱོད་ཆ་ནོག། ཅང་ཚེར་ཀ་མེད་ཀྱག་འདོན་ཆ་དེ་ཟུག་གི། དེ་ནས་དོན་ལ་ཉམ་པོ་ཕོགས་པའང་མ་རྒྱ་ལ་ཕུལ་ཆ་ནོག། དེ་ཟུག་འདུག་ཟེར་པ་སང་ན་དགེ་བཤེས་འབེན་ནས་བསམ་ཀྱག་ཨེ་ད་དེ་སྐྱིད་པོ་རག། ཅི་ག་ཟོ་དེ་ས་ཁོ་རེ་འདུག་ཟེར་དོ་སང་། ཁོ་ཅི་ཟེར། དེ་ཡང་ཅིག་ཆེན། ཁོའི་འབྲོག་པའི་ཡང་སོང་སེ་དགུན་གྱི་ཅིག་ཅིག་འདུག། ཁོ་མ་ལིག་ཁོ་ཐད་ན་ཡིན་ན་མང་རྒྱ་ལ་བཏང་ཆ་ནོག། ཇ་གང་བཏང་ཆ་ནོག། ཕོགས་སང་བཏང་ཆ་ནོག། ཟ་རྒྱུ་འཐུང་རྒྱུ་ནི་ཁོ་བཏང་ཆ་རག། གོན་རྒྱུ་འདུག་རྒྱུ་ནི་ཁོ་བཏང་ཆ་རག། ངས་ཅི་ཁྱེར་ཆ། མ་ན་ཆེན་མ་ན་ཐུགས་ལ་དགོངས་སེ་ན། དགེ་བཤེས་འབེན་ནི་ངེ་ན་རེ་ལོན་བཏང་སྐྱག་ད་མི་ཕྱུག་པོ་ལ་རེ། དེ་ནས་ངེ་ན་སྐོམ་ངེར་ཅིག་བཙལ་འདུག་ལོ་པ་ང་ཆེན་པ་མོ་ལེ་ནི། ཟེར་པ་ན་ཡ་ཁམ་ད་ཛ་སྐྱག་ཐུག། ཡིན་ནི་གཉིས་ཀ་གྲབས་ཛ་ཡ་ཁྲིག་རག། ངེ་ན་སྐྱོད་ན་ང་ཟ་ཡེ་ས་བ་ཕོགས་དེ་ཙེག་ཅན་ཡིན་ནི་ན་བཟའ་དེ་ཟུག་ཅོས་སེ་ཕུལ་ཡིན། ཡ་ངེ་ན་འདོན་ཐང་རིམ་རྒྱུ་ཅང་དཀོན་མོ་ཆ་མི་བཅུག་མ་ན་ང་ཙམ་འདོན་འདོན་མ་ན་ཕུལ་ཡིན། ང་ལ་ཡིན་ནི་དེ་ན་ཡང་ངེ་ན་མ་ན་ངེ་ལྷག་ཆུང་འདོན་ལ་ཁེ་ན་ཀ་ཤི་ཛ་དེ་ཀ་དར་ཛ་དེ་མ་ན་བདེ་མོ་ཅོས་སེ་བཞུགས་ན་ང་ཐད་ན། དེ་ནས་དེ་སང་མ་ང་ཞིག་མ་ན་ཡིན་ན་ཇ་ག་མ་ན་ཇ་ག་ཟེར་ན་ཡིན་ནམ་ད་རེ་ད། དེའང་ཕུལ་ཡིན་མ་ན་ངེ་ན་རྔན་པའང་མ་རྒྱ་ལ་ཕུལ་ཡིན་ཟེར་བ་སང་ན། དེ་ནས་ཁོང་གྲབས་སོང་སེ་གཉིས་ཀ་འགྲིག་སེ་དགེ་བཤེས་འབེན་དེ་ནས་སྐྱོད་ཀྱག་ད། སྟོན་མ་ན་ཕི་ཕི་སྐྱོད་ཡིན་སྐྱོད་ཡིན་ནི། མ་ན་ཁ་བ་ཨ་ན་ཁོ་ན་འབྲོག་ན་ཁོང་ངི་དུད་འགྲོ་སྒོ་ཕྱུགས་ནང་དེ་ཚང་མ་ད་ས་ཞིང་བད་གེ་དེ་ཚང་མ་གྲུབ་ཚར་རེ། སྟོན་ཐོག་བསྡུམ་སེ་གྲོ་ནས་སྲན་མ་ཅི་ལྟ་བའི་ནང་དེ་ཚང་མ་ཡག་འབྲི་ཡག་ཀ་ལེ། དེ་ནི་དུད་འགྲོ་སྒོ་ཕྱུགས་ཚང་མ་ཁྲིད་དེ་ཡོག་ག་བབས་ས་ཅིག་དགེ་བཤེས་འབེན་འབྲོག་ག་ཚགས། དེ་ནི་ཁོང་འབྲོག་གི་ན་ཁེ་ན་ད་འོ་དེ་ལྷག་ཆུང་བ་ཁེ་ན་སྐོམ་ངེར་ཛ་དེ་བཞུགས་ཀྱག་ད། ད་བཞུགས་པ་སང་ན་ད་དགེ་བཤེས་འབེན་ཁོ་རང་བཞིན་ནི་ང་ནི་ཨ་ཟུག་ཡོད་ཀྱག་པ་བག་ཆགས་པོ་ཡང་དེ་མ་ན་མ་མང་པོ་མ་ན་ཆོས་ནང་དེ་ཚང་མ་ད་ཆ་ཀ་ཤི་ཛ་དེ་འཇུག་ཤ་ནང་ད་ དུས་རྒྱུན་ནི་པད་ད་མཆོད་མེ་ཕུལ་ཅེས་སོགས་ཙི་ཟུག་མ་ན་ཀ་དར་མཛད་ཅེས་ཡ་མཆོད་བཤམ་བཤམ་ཅེས་སོགས་བསང་གསུར་དེ་ཚང་མ་ལམ་སེ་མ་ན་ཚེ་རི་ཀ་སལ་མཁན་ཅིག་ཁོང་བཞུགས་སེ་མེད་ཀྱག་པ་ཕྱག་སོ་ཁོ་རང་། ཁོང་དེ་ཙ་ན་མ་རྒྱལ་ལ་བཅོས་སེ་མ་སེམས་སང་མ་འདུལ་ལ་བཞུགས་སེ་པིན་ན་བསམ་ཅེས། སྐྱོད་པ་སང་ད་ཡ་ཐབས་ཤག་ཅིག་མཛད་དེ་ཁོ་ན་འདོན་ནིན་ཁོ་བན་བཞུགས་ཀྱག་པ། ཟླ་གཅིག་བུད་གཉིས་བུད་གསུམ་བུད་བཞི་བུད་པ་སང་ན། དེ་ནས་སྤིད་ལྷེབ་བིན་ལྷེབ་བིན་ནི་ད། ར་བ་རོ་བེག་མཛད་དེ་བཞུགས་ཀྱག་ད། དེ་ནས་སྤིད་ལྷེབ་བིན་ལྷེབ་བིན་ནི་ཡེ་ནས་ཟླ་བ་འདི་ཚེ་ཚེས་པ་འདི་ཚེ་ག། དེ་ནས་ང་ཡོང་ཨེ་ཉེ་རང་ལྟ་ལ། ཡེ་ནས་དེ་ཙ་ན་ཡེ་ནས་ཅི་ཚང་མ་འགྲིག་སེ་རྩེ་རུག་འགྲིག་ན། དེ་ནས་ཉེ་རང་དེ་ག་འདེང་བ་ལ་ང་ཅི་ཡང་འགྲོ་ག་འཛགས་པ་སང་ན་དེ་ག་འདེང་བ་ལ་ཉེ་རང་མ་བཞུགས་ན་ཡང་། དེ་ནས་ང་ཏི་ཆ་འདོན་ནང་བཞིན་འདི་ན་དགུན་པོ་བཞུགས་ན་འགྲིག་ཟེར་པ། ད་ཁོ་སྲུང་སེ་བཞུགས་ཀྱག་ད། ཟླ་བ་གཉིས་པའི་ཚེས་པ་ཟེར་རང་ད་ང་ཏང་དཔེ་ 15 ཙོགས་ཤིག་ཡ་ཁེན་ན། ཁོ་རང་འདི་འབྲོག་གི་མ་ལིག་པོ་སྦྱིན་བདག་པོ་དེ་ནི་ཡོད་ཅེས་སི་ཁམས་ད་ཡོད་ཀྱག། ང་ཡོང་ངོ་མེད་ཁ་མེད་ཟེར། ད་དེ་དུས་པོ་ལྷེབ་བིན་ལྷེབ་བིན་ཞག་དང་ན་སྐྱེ་ཆེ་སི་ཁྱིམ་ས་ས་སྐྱ་ས་སྐང་ཟེར་བོར་ཀྱག་མ་ན་མ་ན། རང་ཅིག་མ་ན་མ་མཛད་ད་མ་ན། དེ་ནས་འོ་དེ་དེ་ཟླ་བ་ད་ཨ་དེ་ཆ་འདོན་པོ་ནོག་པ་ཚེས་གྲངས་པོ། དེ་ཚེ་ང་ཡོང་ངོ་མེད་ཁ་མེད་ཟེར་ཡོད་ཀ་ནི་ཚེས་གྲངས་པོ་ལྷེབ་བིན་ལྷེབ་བིན་ཨེ་ན་དགེ་བཤེས་ད་བེ་ནིས་ད། ད་ཡང་སྦྱིན་བདག་ལྷེབ་ཆ་རག། དེ་ནས་སྦྱིན་བདག་ལྷེབ་ན་དུ་ཙོགས་ལ་ཁོས་དེ་ཚག་དེ་ཚག་སྐང་ཟེར་བོར་མཁན་པོ་ཀ་མཐོང་ན་ཧྲོ་ཡི་ཧྲོ་ནག་ཡོང་ཁོ། ཁོ་ཧྲོ་ན་གཅིག་ད་ང་ཕོགས་བང་མི་བཏང་། གཉིས་པ་དེ་ཤན་ཐབས་བཟང་གོས་ད་ལྷམ། ལྷམ་ཟེར་ན་པ་བུ་ཡུས་ཟེར་ནོག། དེ་ཚང་མ་ད་ཆ་འདོན་བརྗོད་ཀྱག་པ་མགོ་ལུས་རྟིང་གསུམ་ཡུས་ཡ་མིན་འདུག། ང་ད་མགོ་ལུས་རྟིང་གསུམ་ཕུལ་ཡིན་ཟེར་རེ། མགོ་ན་བཏང་མཁན་གྱི་རྐང་པ་ཚག་པ་ན་བཟའ་ཕུལ་ཡིན་ཟེར། དེ་ཚང་མ་ཁོ་ཅོ་སེ་ཏོ་ས་ཁུ་རི་ཁྱོང་ཆ་ལོག་ང་འདི་ག་ཧྲོ་ཡོང་ན་དོ་སང་དོ་ཁོ་རང་མི་བཏང་། མ་ན། ཇ་ག་ནང་རྔན་པ་ནང་དེ་ཚང་མ་ད་བོར་བཏང་། མ་ན་དེ་ཕི་ཡ་མ་ན་ད་དོ་བཅུག་སེ་དེ་ཚང་མ་མགོ་མ་ན་ཅོ་རྒྱལ་ཏེ་དེ་ནས་ཧི་ལིང་སྐྱོད་ཀྱག་ཡ་ད་མ་ན། ད་དགེ་བཤེས་སི་ཧི་ལིང་སལ་ཀྱག་པད། མ་ན་ཁྱིམ་ས་ཚང་མ་མ་ན་ཁོ་རང་ཁོའི་འབྲོག་གི་རྒྱ་སྒོ་ན་ཕར་ལ་སྲང་ན་ཕར་ལ་ཁྱིམ་ས་དུ་ཨ་ད་རེ་ད། དེ་ཚང་མ་ལག་མོ་ཅོ་སེ་ཚིར་ཚིར་ཚིར་རི་ཀ་བོ་རེ། དེ་ནས་ཁོ་རང་ལྷག་ཆུང་པོ་ལའང་པད། ཀ་ཆིས་ཅོ་སེ་མ་ནེ་བཀྲུ་དེ་ལག་མོ་ཅོ་སེ་རིའུ་ལྷང་ནང་སྟན་ཅོག་ནང་དེ་ཚང་མ་ལག་མོ་ཅོ་སེ། དེ་ནས་ཧྲེན་ནང་དེ་ཚང་མ་ཏིང་སོད་ཀྱང་ངེ་ན་ས་དེ་ཚང་མ་ཀོ་རག་ཆགས་མཁན་ནང་ད་དེ་ཐལ་བ་གོས་མཁན་ནང་དེ་གང་མ་ཕི་སེ་ང་ཏང་དག་ས་དེ་པོན་ཆ་བཏང་སེ་ཞུ་བ་མེད་ད། ཏོ་ཙོ་ལ་ལག་མོ་ཅོ་སེ་བཞུགས་གདན་ཚང་མ་ཕི་ལོ་བ་ཕིང་སེ་ཧྲུག་སེ། ཉི་མ་བཏང་སེ་ལྷུང་ར་ལ་བཏང་སེ་བེར་ཁ་བཏང་སེ་ཧྲུག་སེ། དེ་ཚང་མ་ལྟད་མོ་ཅོ་སེ་ང་ནང་དེ་ཚང་མའི་ཀ་ང་སྦུག་ཞལ་དེ་ཚང་མ་ཧ་ཆ་དེ་ངེ་ན་ལི་མ་ན་ལག་མོ་ཅོ་སེ། ཨེ་ནེ་ལྟད་མོ་ཅོ་སེ་ད་མཆོད་བཤམ་བཤམ་སེ་མཆོད་པ་བཤམ་མ་ད་སྐྱག་པ་མ་ནི་པ། མ་ན་དེ་ལ་ཁེན་ན་མ་རི་གྲངས་ཀྱི་མཆོད་པ་མ་ལྟད་མོ་བཤམ་མ་ད་དེ་དེ་ནེ་དེ་ལ་དཀར་རྒྱན་ས་ལེ་པ་མ་རི་ལྟད་མོ་ཅོ་སེ་མ་ན་མཆོད་པ་བཤམ་སེ། ཨེ་ནེ་དེ་ཚང་མ་ཁྲིག་བཤམ་སེ་ད་མ་ན་ལྟད་མོ་ཅོ་སེ་བསང་གསུར་ཕོག་མ་བཏང་སེ། ད་མ་ན་ཁོ་རང་ཐོ་ར་ལ་སླེབས་པ་གྲུབ་པ་ཅིག། ཨེ་ནེ་ཁོང་རང་ན་ཁོ་ན་ད་ཧེ་པག་སྐྱེ་ཀྱག། ཨ་ཧ་ད་དོག་མགྱོགས་རྒྱ་ཚིག་ཆ་ན་ད་མགྱོགས་རྒྱ་ཆ་ན་ད་མ་ན་སྦྱིན་བདག་མ་ན་ད་དེ་ཡ་ཤ་ནོག། ད་ཁོ་ཡོང་ཆ་རོག་ཁོ་ཚེས་ 15 ཡོང་དང་ནམ་ཡོང་ན། ཡོང་པ་ཅིག་ང་ཁེན་དོང་ན་ཙིག་ཙིག་བསྟན་འདུག་ཅང་རོག་ཁོ་ཐག་རིང་ན་མཐོང་ཅང་རོག་དེ་ཀ་ཡོང་ཡོང་ཅང་རོག་ཀེ། ང་ཐག་རིང་ན་ལྟ་ཅང་རོག་ཡོང་འདུག་མི་འདུག་ག་ན་ཡོང་འདུག་ང་ཐག་རིང་ན་བསྟན་བསྟན་འདུག་པ། ཅབ་མ་ཐག་རིང་ན་ཡོང་བ་མཐོང་བ་ཅིག་ཨེ་ནེ་ང་ཁེན་ན་འདི་ཏྲ་ལི་ཀ་འདུག་སེ། དེ་ནེ་དེ་མཆོད་བཤམ་ཚང་མ་ལྟད་མོ་ཅོ་སེ་རིག་སེ། དེ་ནེ་སྤོས་གཏུགས་སེ་བསང་བཏང་སེ་གསུར་བཏང་སེ། ཨེ་ནེ་ཡིམ་སན་ཅོ་སེ་མ་ན་ཁོ་རང་མ་ན་ཏྲ་ཆགས་པོ་ཅོ་སེ་ནོ། ང་འདི་ཀ་ཏྲལ་བི་ཀ་ཅབ་འདུག་ཅང་རོག་ཟེར་ད་ཁོང་རང་བཞུགས་སེ་ཀྱག་ལོ་ངེ་ན་ཏྲལ་བི་ཀ་ལེ། ཨེ་ནེ་ཨི་ཟུག་ཅོ་སེ་ང་སྔར་རྡུང་ཅང་རོག་ཨེ་ནེ་སྦུག་ཞལ་པོ་ཨི་ཀ་བཏགས་སེ་ཨི་ཟུག་ཅོ་སེ་ཁུར་པ། ཨེ་ནེ་ང་བཏང་ཅག་པ་སོལ་ཀ་མེ་ན་ཁོ་རང་མ་ན་མིག་ཐག་བཙུམ་སེ་མེ་ན་མ་ན་ཁོ་རང་དད་པ་དམ་ཚིག་ནང་རྒྱལ་པོ་ཨ་བཏང་ཆ་རོག་ད། བཏང་པ་ད་ཨ་སྦྱིན་བདག་པོ་ཁེན་ན་ཁོ་ཧྲ་ཧྲ་ཡོང་སེ་ན། དེ་ནེ་མཆོད་ཁང་ཡོང་ཆ་རོག་ད་ཁོ་ངའི་སྔ་བུག་ཚང་མ་ཚོར་བ་ཅིག་ཨེ་ནེ་ཨ་མཆོད་ཁང་ལྷག་ཆུང་ངི་སྒོའི་ཀ་ན་ཅབ་བཏགས་པ་ཅིག་ང་མ་ན་པད་སོལ་ཁེ་ན་མ་ན་ཧང་སང་ཅོ་སེ་མ་ན་མུ་ཇུ་དི་མིག་མ་ཕེ་མ་ན་མ་མཐོང་དུ་བཏང་ཆ་རོག་མ་ན་པད་དེ་ཟུག་དད་པའི་ནང་མ་ཨ་ཟུག་བཏང་ཁན་ཅོ་སེ། ཨེ་ནེ་བན་གྱི་ན་མཚམས་ཤ་ཞིག་ཨེ་ནེ་ཟུག་པ་ད་ཨེ་ནེ་ང་མཐོང་ཁན་ཅོ་ཅན་ཨོ་ཧོ། སྦྱིན་བདག་མཁྱེན་ངེ་ན་ཕེབས་པིན་ན་མ་ན་ང་མཐོང་མ་མཐོང་ཟེར། ཟུག་ཅོ་སེ་ང་མ་ན་ཅོན། ཨེ་ནེ་མེ་ན་རྗེས་སུ་ཡི་རང་ཤ་ནོག་མ་ན་སྦྱིན་བདག་པོ། ཐ་རེ་ཡ་སེ་མ་ན་ནམ་མཁའི་གོ་བ་ཆ་ཆ་ནོག་མ་ན་དུ་ཚོགས་སི། ཨ་ཟུག་ཞིག་མ་ན་དཀོན་གཉེར་ཅིག་མ་ན་དེ་རིང་ས་ཁ་མ་ཐོབ། ཨོ་ཧོ་ད་མ་ན་མ་དྲག་པོ་ཚོགས་མ་ན་ད། ཨེ་རེ་ཐ་རེ་ཡ་སེ་རང་པ་ང་ཕོགས་སྤང་བཏང་ཆ་ནོག། མགོ་ལུས་རྟིང་གསུམ་པ་ང་ཕུལ་ཆ་ནོག། དེ་ཀ་ཐན་མ་ཁྱེན་ནང་མར་ནང་ཆུར་པའི་ནང་ཡ་ཡག་ཤ་ནང་ད་མ་ན་ཅི་མི་དང་གྲོ་མ་ནང་མ་ན་ཁོ་དེ་ཚང་མ་ང་ལོ་གཅིག་གཅིག་གཉིས་མི་ས་ཅ་སི་ང་དེ་ཚང་མ་འཚོ་བ་དོན་ཏང་ཡང་གྲ་སྒྲིག་ཁོ་ཅོ་ཆ་ནོག་ཐ་དེ་དོ་མ་ཚད་པའི་དེ་ཀ་ཐན་མ་ཁྱེན་ན་ང་ཐག་ཆོད་དེ་མ་ན་ང་ནེ་ཧྲན་པའང་སལ་ཆ་ནོག། ཅ་ག་ཅ་གའང་སལ་ཆ་ནོག་ད་ཧྲན་པའང་སལ་ཆ་ནོག། བསམ་སེ་ཁྲིག་མ་ན་ཁོ་རང་ཐག་ཆོད་དེ་ཨ་ཟུག་ཛད་སྐྱག་ལོ་ཉེ་རང་ལེ། རི་ཧར་སལ་མ་ན་ང་ཏང་ཟེར་ཆ་མ་ན་སློབ་སྦྱོང་སྦྱང་ང་ཛད་སྐྱག་ལོ་དེ་ཚང་མ། དོ་སྦྱང་ང་སྦྱང་དེ་ཁྲིག་ད་ཅོ་དེ་ཅི་ཚང་མ་ཏན་ཏན་ཅོ་དེ་ད་ཐོ་ར་ལ་ཁྱེན་ན་སྦྱིན་བདག་ལྷབ་ཆ་ཀྱག། དེ་རིང་དེ་ཚང་མ་ཁྲིག་ཛད་དེ་བོ་ར་ཛད། དེ་ནེ་ཉི་མ་ཚེ་རེ་ད་ཀ་ཅི་ཅོ་ཅ་ན་དེ་ཚང་མ་ན་ཐུགས་ངལ་བ་སང་ན་དེ་ནེ་གཟིམས་སྐྱག་པི་ཏོ། གཟིམས་ཐོ་ར་ད་སྔ་ཏོག་ཡང་སྔ་མོ་ན་ལངས་སེ་ཡང་གོ་མ་ན་ཀ་ཅི་ཅོ་སེ་ཡང་གོ་མ་ན་སང་སུ་ནང་དེ་ཚང་མ་བཏང་སེ་ད་དེ་ཚང་མ་འགྲིག་བཅུག་སེ། ཨེ་ནེ་ཁེན་ཏོག་ག་བིང་སེ་ལྟ་ཙ་ན་དེ་ན་མ་ན་ན་ར་ར་ནར་ཁྱོང་ཙོག་ལོ་གེ་ན་ལེ་ཨ་ཟུག་པོ་ལེ་སྟེ་ཀ་ཆིབས་སེ། སྦྱིན་བདག་པོ། སྦྱིན་བདག་པོ་དེ་དུད་ན་ཉེ་མོ་ན་མ་ན་ཕེབས་པ་སང་ན་དེ་ཧི་ལིང་ནང་སེ་ནང་ལའོ་ལའོ་སོང་སེ་ལྷག་ཆུང་ཨ་སྐོར་རེ་ནང་པད་ང་ན་བུག་ཇ་ནང་དེ་ཚང་མ་ཁོ་རེ་བུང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 ་ད་པད་མ་ན་པ་ནང་སྒོམ་སེ་མ་ན་སྤྱན་ངུན་མ་ན་བཙུམ་སེ། དེ་ནེ་དད་པ་དམ་ཚིག་སི་ངང་ན་མ་ན་པད་སོལ་ཀ་སལ་ཀ་འཇོ་སེ་དུང་དུང་བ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 ུང་ཟེར་དུང་སྤ་ས་ན། པན་ཅི་ན་ས་ལིན་ས་ལིན་ནི་ཨེག་དམ་ཐུགས་ལ་ཡང་ཁོང་ལ་དགོངས་སྐྱག་ངེ་ན། དུ་སག་འགྲིག་སེ་ཨིན་ན་ང་འགྲིག་པ་མ་ན། ཁོས་ངེ་ཀ་ཁེ་ནང་ལྷོ་ཁྱེལ་ཅོས་སེ། ཁོའི་འབྲོག་ནང་ལྷག་ཆུང་ནང་ཏི་གང་མ་རྒུན་པོ་ཚེ་རེ་ང་ལྟས། ང་ཞ་ཨིན་ས་ཁེ་ནང་ཆ་དོན་སོང་། ལྷག་ཆུང་ང་ཁེ་ནང་ཉམས་ཆག་ཆ་མི་བཅུག། ལག་མོ་ཅོས་སེ་བོར་ཨིན། གཙང་སྦྲ་བོར་ཨིན། ཟངས་ཆག་མི་བཅུག། གསུར་ཆག་མི་བཅུག། སོལ་ཁ་ཆག་མི་བཅུག། མཆོད་མེ་ཆག་མི་བཅུག། མ་ན་ལག་མོ་ཅོས་སེ་བོར་ཨིན། འདི་ཟུག་ཅོས་སེ་བོར་ཨིན་ཟེར་རེ། ཁོ་ན་ང་ཁ་མདའ་ཅོས། ཁ་མདའ་ཅོས་སེ་སྟིང་ན། ང་དོ་ན་ནང་བཞིན་གྱི་མ་ཅོས། རྒུན་ཚེ་རེ་སྐང་སེ་བོར་ཨིན་ན་མ་ན། ད་པི་ལེབ་ཨིན་ད། སྦྱིན་བདག་ལེབས་སེ་འདི་ཚང་མ་གཟིགས་ཤ་ན་ང་ཕོགས་བཏང་ཆ་ནང་ངན་པ་བཏང་ཆ་དེ་དུས་པི་ཀ་ལེབ་པ་ཅིག། ང་ཁོ་ཁེ་ནང་སྡིག་པ་རིག་སོན་ཏེ་ཡ་ཁོའི་སོན་མི་ཨིན་ན་ཐལ་བ་ཏ་བ་ཙོགས་ལ། ཏི་ཚང་མ་ལག་མ་ཅོས་སེ་ཏི་སག་ཅོས་སེ་ཞག་མ་གཉིས་སི་ན་ཁོ་མ་ན་ཚོད་ཅས། དགེ་བཤེས་བན་རང་མ་ན་མི་རྟོག་པོ་ནོག་མ་ན། མ་ན་མ་འགྲིག་ཡ་ནོག་ཡུ་མ་ན་མ་ན། དེའོ་ད་མ་ན་མ་འགྲིག་ཡ་ནོག་མ་ན། ཉན་ཆ་མ་ཏུ་མ་ན་འགྲིག་གོ་འགྲིག་ཆ་མི་འདུག་འགྲིག་ཆ་མི་འདུག་ད་ཅི་བ་ཅི་བ་ཅི་བ་བསམ་པ། མེན་ཁན་བ་སེ་ན་ང་མ་ན་མ་ན་ཁོ་ཚོད་ཆ་ནི་ན་ང་མི་འོས་པ་བ་སེ་ན་ཁོ། ཨེག་དམ་ཐུགས་ལ་ཁེ་ནང་། ཁོ་ན་རང་ཡི་ཅོ་ཀ་ནི་དེ་ངན་པའི་ལས་པོ་ཚང་མ་ཨེག་དམ་ཤར། དོ་ལ་ད་ཐབས་ཤིག་ཅིག་འདུག་དེ་ལ་ད་ཐབས་ཅང་ཐུགས་ལ་ཡོང་མ་འོངས་པ་སང་ན། ཀག་བཞེངས་སེ་ན་བུག་ཞལ་བང་དེ་ཀ་བོ་ན་ལྕགས་བང་དེ་ཀ་བོ་ན། ཀག་བཞེངས་སེ་བང་ཁེ་ནང་ཐབ་ཚང་ལ་ལྟ་པ་ཅིག་ཐབ་ཚང་ལ་ལྐོག་ཐལ་མང་པོ་སྤུངས་སེ་ཡོད་ཀྱག་ཉེ་ན་དེ་དུས་ག་རེ། དེ་འདི་ཏ་བག་ཅིག་ཡིན་ན་ཀ་ཁུ་རེ་ཁྱོང་ལྐོག་ཐལ་ཅིག་ཁུ་རེ་ཁྱོང་སེ་ན་ཏ་བག་ཅིག་ཀ་ཁུ་རེ་ཁྱོང་སེ་ན། མཆོད་བཤམས་ནང་དེ་གྲལ་པོ་ནང་ཁོང་རང་བཞུགས་ས་ན་ཧྲེན་པོ་ནང་མ་ན་མཆོད་པ་ནང་མཆོད་མེ་ཕུལ་ཁན་ཡོན་ཆབ་ཕུལ་ཁན་དེ་ཚང་མ་ལ་པད་ཐལ་བ་མ་ན་པད་ཟུ་བ་པད་ཡོག་སྟངས་ཚང་པོ་ཡིན་ན་མཆོད་ཁང་པའི་ནང་དེ་བཏང་སེ་ན་པད་ཧྲེན་པའི་ཀ་ཐོ་ལེ་སོང་སེ་ཁོ་རང་མ་ན་གྲལ་པའི་ཀ་མ་བཞུགས་པ་བཞུགས་པའི་ཀ་བཞུགས་པ་སང་ན། དེ་དུས་ལ་དེ་ནས་ང་ཏང་རྒྱ་གར་ལ་རྒྱ་གར་རི་མཁས་པ་དེ་ནས་མ་ཧཱ་སིདྡྷ་གྲུབ་ཐོབ་ཆེན་མོ་ཕ་དམ་པ་སངས་རྒྱས་རྒྱ་གར་རི་དེ་འོ་ཤེ་ཁོང་རི་སློབ་མ་ཚང་མ་ནི་མཉམ་པོ་བཞུགས་སུ་བཀྱག་ལོ། དེ་ནས་ཕ་དམ་པ་སངས་རྒྱས་སི་སློབ་མ་ཚང་མ་ལ་ཡང་མ་ན་ང་ཏང་ཅི་ཏོང་ཞིག་གི་ཆོས་ཤིག་མ་ཁག་ཅན་ཅིག་ ཆོས་ཤིག་སལ་ལེན་བཞུགས་སེ་ཀྱག་ལོ། སློབ་མ་ཚང་མ་ལ་ཆོས་པོ་ཁེ་ན་མ་ཚང་མ་མ་ད་ཞུན་དག་ཅོས་སེ་མ་དད་པ་དམ་ཚིག་ན་མཉམ་པོ་ཉན་པའི་དཀྱིལ་ལ་ཕ་དམ་པ་སངས་རྒྱས་སི་ཧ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 ་མོལ་པ་སང་ན་པད་མ་ན་པད་དགོད་ད་ཟ་ཞ་ད་ཟ་ཀྱག་ལོ། ཉེ་རང་ནི་མ་ཧྲན་ཏེ་ཞད་ཀྱག་ལོ། མ་ན་ཁ་བཟུ་གང་ཀྱག་ལ་སྐྱོད་ཀྱག་ལོ། མ་ན་མ་ན། དེ་ན་དེ་སློབ་མ་ཅིག་ཅིག་རྒན་མཁན་ཅི་སྐྱོད་ངེ་ན་ཏུས་པི་ཀི་ལ་ཡོད་ཅི་ཡེར་དགོད་ཅི་སྐྱོད་ཟེར་པ། བོད་དི་ལུང་པའི་ན་དགེ་བཤེས་འབེན་ནིས་འཇིག་རྟེན་ཆོས་བརྒྱད་ལ་ཐལ་བ་གཡོགས་ཧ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 ་མོལ་ཀྱག་ལོ་ངེ་ན། ལུག་བླ་མ་སྐྱེས་བུ་དམ་པ། ད་ཁོ་དགེ་བཤེས་འབེན་ནང་འབྲེལ་གྱི་ཡོད་པིན་ན་ཡ་ཁོང་ག་ཟུག་ཤིག་ཡིན་ནང་། འོ་དེ་ཧྲིབ་ཅིག་ཡི་དགེ་བཤེས་འབེན་ནི་དེ་ཆོས་རྩ་ནང་ཁོང་ཡི་དེ་ལྷག་ཆུང་ཡིན་ན་ལྐོག་ཐལ་ཡོག་ཀ་ནི་དེ་སིན་ལེ་ར་མི་འདུག་ང་ཏང་དེ་དེ་ན་ལུགས་པོ། རྒྱ་གར་ལ་ཕ་དམ་པ་སངས་རྒྱས་ལ་ཁེ་ན་ཁོང་མངོན་མཁྱེན་ནི་ཀ་ཧྲིབ་ཅིག་གཟིགས་སལ་ཀྱག། དེའོ་གཟིགས་པ་སང་འོ་ཟོ་རྒོ་ཞ་ད་ཟ་ཀྱག་ལོ། ཅི་སྐྱོད་རྒན་མཁན་ཞུས་པ་སང་ན། བོད་ལུང་པ་ཁྲ་མེ་ཡིན་ན། དེ་ནས་དགེ་བཤེས་འབེན་ནིས་འཇིག་རྟེན་ཆོས་བརྒྱད་ལ་ཐལ་བ་གཡོགས་ཧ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 ་མོལ་ལ་ཟ་རེ། དེ་ནས་མ་ཧྲན་ཏེ་ཞད་ཀྱག་ལོ་འདུག་ག། ལོ་ཡ་དེ་དེ་ནས་སྦྱིན་བདག་པོའང་སླེབས་བཏང་པ་སང་ན་པད་སྦྱིན་བདག་པོ་ཡེ་རན་སོང་ཀྱག་འདུག་ཅི་བ་སེ་ནོག་སམ་ཀྱག་འོ་ན། ལྷག་ཆུང་ངི་སྒོ་ན་ལྟས་པ་སང་ན་པད་ལྷག་ཆུང་པོ་ན་མ་ན། མཆོད་པ་ནང་དེ་ཚང་མ་བདེ་མོ་བཤམས་སེ་ཡོད་ཀྱག་པ། བཤམས་སེ་སྟིང་པོ་ན་པད་ལྐོག་ཐལ་ཡོག་སེ་ན་མ་ན་ལྡིང་ལྡིང་ཅོས་སེ་ཡོད་ཀྱག་མ་ན། མཆོད་མེ་ཚང་མའི་ནང་ལྐོག་ཐལ་སོང་། ཏིང་ཚང་མའི་ནང་ལྐོག་ཐལ་སོང་། མཆོད་པ་ཚང་མ་ལྐོག་ཐལ། ད་མ་ན་མཆོད་བཤམས་ནང་ད་ཅོག་ཙེ་ནང་གདན་ནང་ཧྲན་ནང་ཚང་མའི་ཀ་ལྐོག་ཐལ་ལི་དུང་སྤུངས་སེ་ཡོད་པ་སང་ན་གཞུང་པ་ལ་ཁོང་རང་ཁྱེར་ཨེ་སོང་སེ་བཞུགས་སེ་ཡོད་པ། ཡིན་ནི་ཅི་ཟ་ཡིན་དགེ་བཤེས། ཅི་ཟ་ཡིན་དགེ་སློང་རྒན་ལེ་ཟེར་ཀྱག་པ་ད། སྦྱིན་བདག་པོ་ཟེར་ཙང་པོ་ན། དུ་ཅི་ཟ་ཡིན་ངེ་ན་ཟེར་པ་སང་ན། ཡ་ད་ཅི་འདུག་ལྟོས་ཡ། ཁྱེད་རང་ང་ཁྱེད་རི་འབྲོག་སའི་ལྷག་ཆུང་ངི་ཁག་བཀལ། ང་ཁག་ཁུར་པིན་ཁྱེད་རང་མཉམ་པོ། ལྷག་ཆུང་པོ་དགུན་ཚེ་རེ་ག་ཟུག་ཤིག་ཡ་བོར་སྐ་ནོག་ཟེར་ན། འོ་ད་ཁྱེད་རང་ལྟོས་འོ་ཡ་ཙོག་ཤིག་ཅོས་སེ་བོར་པིན་ང་ལྷག་ཆུང་པོ། རྒྱ་མི་ནི་ནི་ང་ཅོ་ཨ་མ་ཡིན། རྒྱ་མི་ནི་ནི་ང་མ་ཅོས་པིན། འོ་འདི་ན་ཙོག་ཤོས་སེ་དགུན་ཚེ་རེ་བུད་དེན་མ་ན་ཁྱེད་རི་ཧེ། ཡ་ཁྱེད་རི་ལྷག་ཆུང་པོ་ང་དག་ས་ལྟ་དེ། ཁྱེད་རང་ཡིད་ཚིམས་པོ་ཆ་ནང་སོང་། ཡིད་ཚིམས་པོ་མ་ཆ་ནང་མ་ཆ། ང་འདི་འདི་ན་ཙོག་ཤོས་སེ་འདུག་པིན། འདུག་སང་ཐུ་བ་ཅོས་སེ་ཡང་འདུག་པིན་མ་ན། ཇུ་ཇུ་ཁྱེད་རང་ད་སེམས་འཁྲུག་ནང་འཁྲུག། སེམས་དགའ་ནང་དགའ། དེ་ན་ཡིན་མོལ་ཀྱག། ཟེར་པ་སང་ན་ཧ་ལ་ཤ་མི་འདའ་ལེ། ཁྱེད་རང་ཡིན་ནམ་བཏང་ནང་བཏང་མ་བཏང་ནང་མ་བཏང་། མགོ་ལུས་སྟོང་གསུམ་ཐོབ་ནང་ཐོབ་མ་ཐོབ་ནང་མ་ཐོབ། ཕོགས་སལ་ནང་སལ་མ་སལ་ནང་མ་སལ། དྲང་པོ་ཡོད། དགུན་ཚེ་རེ་ང་ཨི་ཟུག་ཤིག་ཅོས་སེ་བོར་པིན་ཁྱེད་རི་ལྷག་ཆུང་པོ། འདི་ན་དྲང་པོ་ཡིན། བ་ཀི་ཚང་མ་འཇིག་རྟེན་ཆོས་བརྒྱད་ཡིན། ང་འདི་ཚང་མ་ལག་མོ་ཅོ་ཅ་འདི་ཚང་མ་ཁྱེད་ན་འཇིག་རྟེན་ཆོས་བརྒྱད་ཡིན། ཟེར་པ་སང་དེ་ནས་ཁོ་སྦྱིན་བདག་པའང་མེན་མཁན་པ་སོགས། ཁ་ར་ནང་འདི་ཁོ་རང་ག་ཟུག་པ་དམ་བཅའ་ཡོད་པིན། དེ་ནང་བཞིན་མ་འགྲུབ་སོགས་མ་ཅོ་སོགས། དེ་ནས་རྒན་ལམ་མ་ལམ་སོགས། གཙང་སྦྲ་མ་བོར་དུ་ཡིན་ནང་ཁྱེད་ན་ཁོང་ངི་དེ་རྫུན་མ་བཏང་དྲང་པོ་བཤད་ཅེས་པོ་ལ། དེ་ནས་སྦྱིན་བདག་པོའང་རྗེས་སུ་ཡི་རང་ཟེར་ཡིན་ན། སོང་པ་སང་ཁོང་ང་འོ་དེ་ཚང་མ་ཕུལ་ཀྱག་ལོ་ལེ། ཅི་ཕུལ་དགོས་ཤ་ཡོད་མཁན་འདུག་གོ། དོན་དག་པོ་ཁྱེད་ན། འོ་དེ་ཙོགས་ལ་ཁྱེད་ན་ང་ཏང་ལས་ང་ཏང་བཟང་པོ་ངན་པ་ཚང་མ་ཅོན་འདུག་ག་ནོག་ཧ་ལ། ཡིན་ན་ང་ཏང་དེ་ལས་ཚང་མའི་ནང་རེ་ན་ཐུགས་བསམ་ས་ལེ། ཡི་ལས་པོ་བཟང་པོ་ཡིན་ནོག་ངན་པོ་ཡིན་ནོག་ཡུ་ཅོ་དགོས་ཤ་ཡིན་ནོག་ཅོ་དགོས་ཤ་མེད་ནོག་ཙམ་ཞིག་ཚག་པ་ཅོ་དགོས་ཤ་ནོག་ཅོ་དགོས་ཤ་མེད་ན་དེ་ནས་རང་ན་རང་ད་བསམ་པ་བཏང་སེ་ཡུ་མེད་མཁན་ཅོ་དགོས་ཤ་མེད་ནོག་ཡུ་མི་ཅོ་ཤ་སེ་བརྩོན་འགྲུས་ཅོ་དགོས་ཤ་མེད་ནོག་འདི་ཇག་ཡེ་ཀ་ཡང་ཅི་གཏོང་ཅིག་བཟང་པོ་སྒྲུབ་དགོས་ཤ་མེད་ནོག་རང་ངི་སྐྱོན་རང་ངི་སེམས་པའི་ནང་གཟིགས་སེ་ནང་བརྟག་ཅོས་སེ། དེ་སྐྱོན་པོ་བཟུམ་སེ་འོ་དེ་སྐྱོན་པོ་ས་ལེ་མེད་མཁན་ཅོ་ཅེས་སི་ཐབས་ལམ་པོ་ག་ཟུག་པ་ཅོ་དགོས་ཤ་ནོག་ཟེར་ན། དེ་ནས་ཨི་དགེ་བཤེས་འབེན་ནི་ལོ་རྒྱུས་གུན་ནི་ན་མ་ང་ཏང་ཚང་མ་ཐུགས་བསམ་སལ་དགོས་ཤ་ཤ་ན་མ་སློབ་སྦྱོང་ཨི་ན་ཧེ་ན་མ་ན་ མ་བདེ་བའི་ང་ཏང་བསླབ་བྱ་ཐོབ་པས་ན། དེ་ཕི་ཡི་ཆོས་ཟླ་དང་པོའི་ཚེས་པ་15འི་ཞག་ངས་དགེ་བཤེས་འབན་ནི་རིང་པོ་ངེད་ཅག་ང་ཁུར་རེ་མཇལ་ལེ། ངེད་ཅག་ཚང་མ་ཡི་ཡོད་ས་ནས་མཛད། དེ་ནི་ཡི་ནང་བཞིན་གྱི་ང་ཏང་སང་འོ་ཙོགས་སི་ཆོས་དུས་བཟང་རེ་15གནམ་གང་ཚེས་8ཡ་ག་དུས་བཟང་རེ་ཡོང་ནང་སྐྱེ་ཞག་འཁྲུངས་ཞག་ང་ཏང་ནང་ཡི་མི་ཕྱི་མི་རེ་ནོངས་ཞག་དེ་དུས་རེ་ཟུམ་སེ་རང་ན་རང་ཡི་ནང་ཁུ་བསམ་པ་ས་རེ། རང་གི་ནང་ཁུ་ཡོད་མཁན་ནི་སྤྱོད་པ་ངན་པ་ཚང་མ་རེ་རང་རེ་རེ་སྤང་ཡིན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 ། དུས་དུས་སི་ཀ་རེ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 ་སྤང་ཡིན་སྤང་ཡིན་སྐྱོད་ན་ལོ་བན་ཅི་ཡ། དེ་ནས་རང་གི་རྒྱུད་ན་ཡོད་མཁན་ནི་སྤྱོད་པ་མ་ངན་པ་མང་པོ་མེད་མཁན་ཆ་ཅན། སྤྱོད་པ་ངན་པ་མེད་མཁན་ཆ་ན་མཉམ་པོ་ཁོ་སྤྱོད་པ་བཟང་པོ་རང་བཞིན་ནི་ཁོ་ན་ཚོགས་སུ་ཡོང་ཅན་སྐྱེས་སུ་ཡོང་ཅན་བ། ང་ཙོགས་ཤིག་ང་རང་ཙོགས་ཤིག་ཡིན་ན་ང་དྲང་པོ་ཞུ་ངེད་ཅག་ན། སྔར་ལ་ཁེན་ན་མ་མང་པོ་ཆང་འཐུང་མ་ན། དགུ་བཅུ་ར་བདུན་ལ་འདུག་ཙ་ན་མ་ན། མ་མང་པོ་ཆང་འཐུང་མ་ན་ལོ་གསུམ་ཞིག་དེ་ཐིག་ན་ཆང་སྤངས་ཏེ། སི་ག་རེཊ་མ་ན་མ་ན། སིལ་ཙ་ནང་འཐུང་བད་པིན་མ་ན། དེ་གོར་མེན་ནི་ལས་སྣེ་ཀ་ཡོངས་སེ་ཡང་འཐུང་བད་པིན་མ་ན་མང་པོ་མ་ན་ཉི་མའི་ན་འདྲ་བའི་ཉིན་ཉིན་རེ་འཐུང་སྟེ་པིན་མ་ན། དུ་འཐུང་དགོས་ཤ་མ་ནོག་རང་ན་རང་འོ་ཙོགས་སེ་བླ་མ་སྐྱེས་བུ་དམ་པ་རེ། ན་ཚུལ་རེ་རྣམ་ཐར་རེ་དེ་ཟུག་རེ་དེ་ཟུག་ཅ་ད་ཟ་སྐྱག་ཨི་ཟུག་ག་སྲུང་བ་ཟ་སྐྱག་དེ་ནས་དགེ་བ་ཨི་ཟུག་ག་སྤང་ཟ་སྐྱག་དགེ་བ་ཨི་ཟུག་ག་བཞེངས་ཟ་སྐྱག་སྡིག་པ་ཨི་ཟུག་ག་སྤང་ཟ་སྐྱག་དེ་ཀ་ནས་རུང་སོགས་དེ་ཟུག་རེ་ཚོར་རི་ནི། ཨེ་ནི་འོ་དེ་ཙོགས་སེ་དུས་བཟང་ཟེ་དེ་ཟུག་རེ་ཟུམ་སེ་སི་ག་རེཊ་པོའང་ཕངས། དེ་ཐིག་ན་བན་ཅི་ཡ། དེ་ཏུལ་སི་ཟེར་ཉེ་རང་ལེ་མ་ན་དེ་འདུག་ཅུ་ར་ནང་ཀ་དེ་ནི་ཡང་ཙ་པིག་བཟོ་སྟངས་མ་ན། དེ་བའང་ཕངས། དེ་ནས་བོད་ག་ཡ་སླེབས། ད་བོད་ག་ཡ་སླེབས་པའི་ཞག་ཁོ་ན་དེ་ཟུག་ས་བཟང་པོ་གནས་བཟང་པོའི་ཀ་སླེབས་སེ་སྟིང་ན། དེ་ཀ་སླེབས་སེ་ནང་རང་ཡི་རྒྱུད་ལ་རང་ཡི་ནང་ཁུ་བ་ཁེན་ན་ཅི་གཏོང་ཞིག་སྔ་ན་ལ་ཙོག་པོ་ཡོད་མཁན་ཅིག་མེད་མཁན་ཆོས་སེ་རྒྱ་ལེགས་ཅིག་ཅིག་ལྟ་མ་རང་ཡི་ནང་ཁུ་བ་ཐེབས་དགོས། རྒྱ་གར་རྡོ་རྗེ་གདན་ནི་སངས་རྒྱས་བཀའ་དྲིན་ཅན་འདི་ཟུག་ས་གནས་བཟང་པོའི་ཀ་སླེབས་སེ་ཡང་། སྔ་ན་ག་ཟུག་ཤོད་པིན་དེ་ན་ཙོགས་ཡི་ཅོས་སེ་ལེགས་འདུག་སེ་ཉིས་འདུག་སེ་ལོག་སེ་ཆ་ན་དེ་ནས་ཨ་ཙི་བདེན་པའི་སྟོང་ཟད་དེ་ནོག་བསམ་ཧ་ལེ། མ་ཤ་མུག་ཤ་ཡོད་པིན་ལེ་ང་། ཡིན་ནའང་བོད་ག་ཡ་སླེབས་པ་ཅིག་ད་ཕྱི་ལོ་1921གི་ཕྱི་ཟླ་དང་པོའི་ཚེས་5འི་ཞག་ང་བོད་ག་ཡ་སླེབས་པིན། དེ་ན་བོད་ག་ཡ་རྡོ་རྗེ་གདན་ན་སླེབས་པའི་ཞག་ཁོ་རང་ན་ཕར་ལ་ཤ་སྤངས་པིན་ཉེ་རང་ལེ། ཚུད་པ་སང་ན་ང་ཡོད་ཞུ་སེ་མེན། ང་མ་ན་ང་ཅག་ནི་དུས་ཚང་མ་སྤང་ཡིན་ནོ། ང་ཏང་ཁེན་ན་རེ་ན་རེ་རེ་རང་ཡི་རྒྱུད་ན་ཅི་ངན་པ་འདུག་དེའོ་ཙ་ཡིག་ཐུགས་བསམ་ས་ལེ། དེ་ནས་དུས་སྐབས་བདེ་མོ་རེ་གནས་བཟང་པོ་རེ། དུས་བཟང་པོ་རེ། འོ་ཙོགས་རེ་ན་རེ་རེ། བརྩོན་འགྲུས་བྱ་དེ་ཕ་ང་མཛད་ཅས་ཅ་ད་མཛད་ཅས་མེད་མཁན་ཅོ་ཅས། དེའོ་མཛད་དགོས་ཤེས་པོ་ཁག་ཅན་ཡིན་ནོག་མ་མང་པོ་ཤེས་ན་རིང་མོ་ཡང་སོང་། ཐུགས་སི་ཡང་འཁོར་རེ་འགྲོ། ངེད་ཅག་ཚང་མ་ལ་ཇུ་ལེ་ཐུགས་རྗེ་ཆེ། དགེ་བཤེས་འབན་ནི་ཡི་རིང་གསུམ་པོ་ན་མཉམ་པོ། ད་འདི་ནི་བདེ་བ་ལ་དགེ་བཤེས་འབན་ཚར་རེ་མེད་ལེ། ཡང་ཅི་གཏོང་ཞིག་ན་ལུགས་ཤིག་ཡང་རུང་ཞིག་འདི་ཟུག་ཞིག་ཁུ་རེ་མཇལ་ལིན། དེ་ཚགས་པ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས།